ܡܠܝܐ ܥܬܝܪܘܬܐ ܝܐ ܝܠܦܢܐ ܥܡܘܩܐ ܟܬܠܗ ܠܡܠܦܢܐ ܙܟܝ، ܬܘܕܝܬܐ ܠܐ ܡܠܝܕܐ، ܬܘܕܝܬܐ ܣܬܐ ܠܙܡܪܬܐ ܗܬܐ ܕܟܬܘܐ ܕܝܠܢܝܬܐ، ܒܝܘܡܐ ܕܝ ܦܨܝܚܘܬܐ ܥܡܐ ܣܘܪܝܝܐ ܠܐ ܛܘܥܝܬܘ ܡܟܬܒ ܙܒܢܬܟܘ. ܠܐ ܛܘܥܝܬܘ ܐܣܘܗܕܐ، ܠܐ ܛܘܥܝܬܘ ܐܓܕܝܢܬܟܘ، ܠܐ ܛܘܥܝܬܘ ܐܘܬܬܟܘ ܐܪܡ ܢܗܪܝܢ، ܒܝܬ ܢܗܪܝܢ، ܬܘܕܝ ܙܟܝ، ܬܘܕܝ ܣܓܝ ܐܠܘܟ. ܐܘܥܕܐ ܦܪ̈ܓܢܐ ܡܝܩܪ̈ܐ، ܚܙܘܝܐ ܪܚܝܡܐ، ܟܬܠܢ ܗܪܟܐ ܐܘܥܕܐ ܡܩܒܠܢܘܬܐ ܣܬܐ ܟܪܝܬܐ ܥܡ ܡܚܣܝܐ ܡܥܠܝܐ ܡܪ ܝܘܠܝܘܣ ܕܟܬܘܪ ܚܢܐ ܐܝܕܝܢ، ܡܪ ܓܪܝܓܘܪܝܘܣ ܡܠܟܐ ܐܘܪܟ. ܦܩܘܬܘܢ ܐܒܗܬܐ ܚܣܝܐ ܡܥܠܝܐ، ܦܩܘܬܘܢ. ܣܓܝ، ܠܝ ܡܫܬܘܬܦܢܘܬܬܟܘ ܕܐܬܝܬܘ ܚܕܝܪܝܬܘ ܗܪܟܐ ܒܝܢܬܝܢܐ. ܘܟܢܛܪܝܢܐ دائما ܐܚܢܐ ܐܨܠܘܬܐ ܘܐܒܪܟܬܐ ܕܚܣܝܐ ܡܥܠܝܐ ܕܝܕܢ ܕܘܩܠܝܪܘܣ ܕܝ ܥܕܬܐ ܣܘܪܝܝܬܐ ܟܠܗ. ܟܘܒܥܢܐ ܗܪܟܐ ܡܫܪܝܢܐ ܗܘ ܚܕ ܬܪܝ ܬܠܬܐ ܫܘܐܠ̈ܐ ܒܠܚܘܕܐ، ܡܫܪܝܢܐ ܥܡ ܐܒܘܢ ܡܥܠܝܐ ܕܟܬܘܪ ܚܢܐ ܐܝܕܝܢ. سيدنا، ܚܕ ܗܕܡܐ ܕܘܩܠܝܪܘܣ ܕܝ ܥܕܬܐ ܣܘܪܝܝܬܐ، ܚܕ ܚܣܝܐ، ܚܕ ܪܫ ܟܗܢܐ، ܚܕ ܡܕܒܪܢܐ ܕܥܡܐ ܪܘܚܢܝܐ. ܐܝ ܥܕܬܐ ܣܘܪܝܝܬܐ ܡܩܝܣ ܝܘܬܪܢܐ ܟܘܐ ܠܗ ܡܦܪܣ ܚܙܘܐ ܣܘܪܝܝܐ ܣܬ؟ ܗܢܘ ܟܡܝ سيدنا. ܐܘ ܝܘܬܪܢܐ ܕܝ ܥܕܬܐ ܣܘܪܝܝܬܐ، ܐܝ ܥܕܬܐ ܘܥܡܐ ܝܐ. ܐܘ ܝܘܬܪܢܐ ܝܕܐ، ܐܘ ܦܪܣ ܚܙܘܐ ܡܕܪܫܬܐ ܝܐ. ܚܕ ܒܘ ܫܘܛܐ ܣܬܝ ܕܟܪܗ ܠܗܢ ܡܢܐ ܚܘܢܘܢܐ ܘܚܘܬܢ ܐܠܝܙܒܬ، ܒܒܘܬܐ، ܐܝ ܐܣܘ ܒܝܕܢ، ܐܝܡܘܬܐ ܘܒܒܘܢܐ، ܕܟܘܥܓܙܝ ܘܠܐ ܩܘܕܪܝ ܢܦܩܝ ܠܪܘܠ ܟܘܡܝܘܢܣܝ ܒܘ ܒܝܬܐ، ܘܐܢܐ ܥܝܡ̈ܐ ܟܘܝܠܦܝ ܡܠܐ ܚܕܬܐ، ܕܐܚܢܐ ܟܟܘܐ ܡܠܐ ܢܘܟܪܝܐ ܒܘ ܠܫܢܐ ܝܕܢ، ܝܠܝܦܝܢܐ ܠܐ ܡܠܐ ܢܘܟܪܝܢܟ، ܘܐܘܥܕܐ ܟܘܡܓܗܕܘܬܘ، ܒܓܗܕܝܐ ܕܡܠܦܢ̈ܐ ܕܟܬܢܐ، ܝܥܢܝ ܡܫܘܫܛܐ، ܕܐ ܡܠܢܟ ܡܢܕܦܢܐ ܡܘ ܠܫܢܐ ܝܕܢ ܐܘ حقيقي ܣܘܪܝܝܐ، ܝܥܢܝ ܐܘܪܡܝܐ ܥܬܝܩܐ. ܒܣ ܥܡ ܐܬܐ ܟܠܗ، ܐܚܢܐ ܓܠܒܐ ܦܨܝܚܘܝܐ ܝܢܐ ܒܘ ܦܪܣ ܚܙܘܢܐ ܕܟܬܝܐ ܡܕܪܫܬܐ ܕܘ ܒܝܬܐ، ܘܐܝ ܡܕܪܫܬܐ ܝܐ ܐܝ ܫܬܐܣܬܐ. ܘܥܠܬܐ، ܝܥܢܝ ܠܟܠ ܡܕܐ ܠܐ ܒܣ ܠܘ ܠܫܢܐ ܕܝ ܓܓܠܝܐ، ܟܘܐ ܓܠܒܐ ܐܘ ܡܕܐ ܗܡ ܕܘ ܕܥܬܝܕ ܝܕܢ ܘܗܡ ܐܘ ܡܕܐ ܕܟܬܝܐ ܥܬܝܩܐ ܕܟܘܚܘܙܝܢܐ ܠܗ. دائما ܐܚܢܐ ܡܝ ܥܬܝܩܘܬܐ ܟܘܡܚܕܪܝܢܐ ܪܘܚܢ ܥܠ ܐܘ ܚܕܬܐ. ܐܘ ܚܕ ܠܐ ܝܕܥ، ܝܥܢܝ، ܐܘ ܥܬܝܩܐ ܝܕܐ، ܝܥܢܝ ܐܘ ܡܟܬܒ ܙܒܢܐ ܝܕܐ، ܠܐ ܩܘܕܪ ܡܥܝܪ ܪܘܚܗ ܥܠ ܐܘ ܕܥܬܝܕ، ܥܠ ܐܘ مستقبل. ܥܠ ܐܘܟܐ ܐܘ ܦܪܣ ܚܙܘܐ ܡܕܪܫܬܐ ܝܐ. ܝܥܢܝ ܦܪܣ ܚܙܘܐ ܟܬܠܗ ܕܘܪܐ ܣܓܝ ܐܕܝܘܡ ܗܪܟܐ ܣܬܐ ܒܘ ܠܫܢܐ، ܒܗܝܘܬܐ، ܒܐܘܡܬܐ ܣܘܪܝܝܬܐ؟ ܒܟܠ ܡܕܐ، ܒܟܠ ܡܕܐ. ܟܝܒܗ ܒܟܠ ܡܕܐ، حتى ܡܘ culture، ܡܘ ܠܫܢܐ، ܡܝ ܗܝܘܬܐ، identité، ܒܟܠ ܡܕܐ ܡܕܪܫܬܐ ܝܐ. ܡܠܘ ܒܝ ܡܕܪܫܬܐ ܟܝܬܘ 13 ܦܪ̈ܥܐ ܕܪܙܬ. ܝܥܢܝ ܐܦ 13 ܐܢܝ ܡܝܬܗܘܢ ܒܟܠ شكل، ܙܒܛ ܡܘ كيف ܘܗܘܠ ܠܝ ܚܙܢܝܬܝܐ. ܝܥܢܝ ܗܘܠ ܟܡܝܢܐ ܓܢܙܬ. ܝܥܢܝ ܟܠ ܡܕܐ ܡܕܪܫܬܐ ܝܐ. ܬܘܕܝ ܣܓܝ سيدنا. ܡܘܕܝܢܐ ܠܘܟ، ܬܘܕܝ ܣܓܝ. ܐܒܘܢ ܡܥܠܝܐ ܡܪ ܓܪܝܓܘܪܝܘܣ ܡܠܟܐ ܐܘܪܟ. ܚܕ ܫܘܐܠܐ ܐܠܘܟ سيدنا. ܐܕܝܘܡ ܒܙܒܢܐ ܒܕܘܪܐ ܕ21. ܒܕܘܪܐ ܕ21، ܡܢܝܐ ܡܩܝܣ ܐܘ ܣܘܟܠܐ، ܡܩܝܣ ܐܘ ܝܘܬܪܢܐ ܕܦܪܣ ܚܙܘܐ ܐܠܝܢܐ ܚܕ ܥܡܐ مهم ܝܐ، ܐܘܠܨܝܐ ܝܐ؟ ܒܕܘܪܐ ܕ21 ܡܩܝܣ ܐܘܠܨܝܘܬܐ ܟܬܠܗ ܠܘ ܦܪܣ ܚܙܘܐ ܐܠܝܢܐ ܚܕ ܥܡܐ؟ ܬܘܕܝ ܣܓܝ. ܐܘ ܦܪܣ ܚܙܘܐ ܡܩܡ ܟܠ ܡܕܐ ܐܘܪܓܢܐ ܚܕܬܐ ܝܐ ܒܘ ܥܠܡܐ ܚܕܬܐ. ܒܡܪܕܘܬܐ ܚܕܬܐ ܕܥܘܕܐ ܦܪܝܣܐ ܥܠ ܦܬܐ ܕܝܪܥܐ. ܠܝܬ ܡܟܢܐ ܠܚܝܐ ܕܡܕܝܘܡ ܐܙܠܐ ܕܟܬܢܐ ܒܣܝܡܐ ܐܘ ܕܟܬܢܐ ܡܥܝܪܐ ܕܡܟܣܢ. ܐܘ ܦܪܣ ܚܙܘܐ ܒܘ ܥܠܡܐ ܚܕܬܐ ܟܘܡܢܦܥ ܠܐ ܫܘܓܠܢ̈ܐ ܚܕܬ̈ܐ ܕܥܘܕܐ ܕܢܦܝܩܝ ܐܘ ܠܐ ܫܘܓܠܢ̈ܐ ܥܬܝܩ̈ܐ ܕܟܬܢܐ ܟܣܝܐ، ܕܟܬܠܗ علاقة ܥܡ ܐܘ ܥܡܐ ܕܟܬܠܗ ܐܘ ܦܪܣ ܚܙܘܐ. ܐܠܘܟܐ ܐܘܦܪܘܣ ܚܙܘܐ ܟܬܠܗ ܝܘܬܪܢܐ ܘܓܠܒܐ ܪܒܐ ܒܘ ܕܘܪܐ ܕܘ ܥܡܐ، ܒܘ ܕܘܪܐ ܕܝ ܐܘܡܬܐ، ܒܘ ܕܘܪܐ ܕܝ ܡܪܕܘܬܐ. ܟܠ ܕܘܪܐ ܐܘܦܪܘܣ ܚܙܘܐ ܟܬܠܗ ܕܘܪܐ ܘܓܠܒܐ ܩܘܝܐ، ܟܒܥܘܬܐ ܠܘ ܚܘܕܬܐ ܘܠܐ ܥܕܠܐ، ܟܒܥܘܬܐ ܠܘ ܚܪܒܐ. ܐܝܢܐ ܩܕ ܡܣܬܥܡܠܢܐ ܐܘܦܪܘܣ ܚܙܘܐ ܕܟܡܚܟܘܬܐ ܐܠܗ ܕܡܝܢܐ ܣܘܪܝܝܐ ܨܬ ܠܛܒܘܬܐ ܕܝ ܐܘܡܬܐ، ܓܡܒܗܪ ܦܬܐ ܕܘ ܥܡܐ ܕܢ، ܓܡܢܗܪ ܐܘ ܐܢܣܢ̈ܐ ܕܢ، ܓܡܢܗܪ ܐܗ ܗܘܢܐ، ܓܡܢܗܪ ܐܗ ܫܘܓܠܢ̈ܐ ܕܟܬܢܐ ܟܣܝ̈ܐ، ܕܠܬܢܐ ܝܕܝܥܐ، ܓܡܥܘܢ ܐܘ ܥܡܐ ܕܢ ܥܠ ܡܪܕܘܬܐ. ܐܠܘܟܐ ܟܬܠܗ ܕܘܟܬܐ ܓܠܒܐ ܪܒܬܐ، ܘܟܬܝܘ، ܘܠܐܙܡ ܟܠܢ ܕܝܕܥܝܢܐ ܕܟܬܝܘ ܡܢܦܥܢܐ ܠܘ ܡܝܕܢܐ. ܐܠܘܟܐ ܟܠ ܢܫܐ ܓܠܐܙܡ ܗܘܝܐ ܦܨܝܚܝܐ ܒܘ ܦܪܘܣ ܚܙܘܢܐ، ܕܥܘܕܐ ܕܢܦܩ، ܡܘܬܪܢܐ، ܠܐ ܒܝ ܡܕܚܪܢ ܕܡܢܐ، ܡܘܬܪܢܐ ܓܠܒܐ ܝܘ ܒܘ ܕܪܐ ܕ21، ܘܒܬܪ ܒܕ ܕܪܐ ܐܚܪܢܐ ܣܬܐ، ܗܢܐ ܓܡܠܩ، ܠܐ ܬܝܘ ܡܕܐ ܕܥܬܩ، ܐܠܐ ܗܢܐ ܓܡܫܘܫܬ. ܬܘܕܝ سيدنا. ܐܒܘܢ ܡܥܠܝܘ ܫܘܐܠܘܟ ܐܚܪܢܐ ܐܠܘ ܚܪܟܐ، ܐܚܢܐ ܟܕ ܦܪܘܣ ܚܙܘܐ ܣܘܪܝܝܐ ܨܬ ܟܘܬܐ ܠܢ ܣܛܪܝܐ. ܟܡܝ ܠܢ ܟܡܝ ܐܢܐ ܬܠܒܙܝܘܢ ܕܥܕܬܐ ܝܘ ܟܘܛܪܐ ܐܗ ܬܚܪܣܝܬܐ، ܟܘܛܪܐ ܐܗ ܦܠܚܢܐ ܕܝ ܡܪܕܘܬܐ، ܕܝ ܗܝܘܬܐ، ܒܚܕܐ ܚܣܪܐ ܟܘܒܐ ܕܘܪܐ ܓܠܒܐ ܠܝ ܥܕܬܐ. ܡܢ ܝܘ ܐܚܙܝܬܬܟܘ ܥܠ ܐܗ ܣܛܪܝܢܝ ܕܐܠܢ ܟܘܬܐ ܠܢ ܕܟܘܒܝܢܐ ܓܠܒܐ ܕܘܪܐ ܠܝ ܥܕܬܐ؟ ܐܘܢܐ ܦܬܐ ܠܐ ܒܝ ܕܡܢܐ ܓܠܒܐ ܡܝܕܢܐ، ܒܣ ܗܝܐ ܟܘܚܘܙܝܢܐ ܠܐ ܬܝܘ ܒܣ ܥܕܬܢܝܐ ܬܢܐ، ܐܠܐ ܐܘܡܬܢܝܐ ܝܘ، ܝܥܢܝ ܐܘ ܥܕܘ ܕܐܛܠܘܝܐ ܕܐ ܫܒܪ̈ܢܝ ܠܐ ܬܝܘ ܥܕܬܢܝܐ. ܐܛܠܘܝܐ ܐܗ ܫܒܪ̈ܐ ܟܘܡܩܝܡܢܐ ܠܒܘܝ ܕܝ ܚܬܝܕܘܬܐ، ܠܐ ܬܝܘ ܒܣ ܕܝܢܐ، ܝܥܢܝ ܟܠ ܡܕܐ ܕܟܘܡܝܣܡ ܠܐ ܬܝܘ ܒܣ ܕܝܢܐ، ܒܠܟܐ ܟܘܒܘܬܘ ܡܕܐ ܕܘ ܕܝܢܐ ܙܘܘܕܐ، ܒܣ ܗܘ ܠܐ ܬܝܘ ܡܕܐ ܙܘܘܕܐ ܗܟܐ ܗܘܟܘ ܟܡܝܢܐ ܢܪܐ ܚܘܟܡܐ ܕܟܘܬܢܝ جنازة ܬܢܐ، ܐܘ ܐܝܐ ܡܕܐ قضية ܕܟܬܢܐ ܕܝ ܚܙܢܝ ܬܝܐ، ܠܐ ܬܝܘ معناها ديني، ܡܢ ܝܘ ܟܘܡܚܘܬ ܐܝ ܦܨܝܚܘܬܐ ܘܐܝ ܡܪܝܪܘܬܐ ܕܘ ܥܡܐ ܘܟܘܡܩܪܒܬ ܐܘ ܥܡܐ ܠܚܕܕܐ. ܒܣ ܐܘܢܐ ܠܐ ܟܚܘܙܢܐ ܐܠܐ ܗܝܬ ܟܬܝܘ، ܝܥܢܝ، ܗܘܟܐ حقيقي ديني ܬܢܐ، ܐܘ ܕܟܬܝܘ ܡܕܝܢܝܐ ܬܢܐ، ܚܠܝܛܐ ܟܘܡܬܝܩܢܐ ܟܘܡܦܩܘܬܠܗ. ܐܘܢܐ ܗܘܠܝ ܣܥܝܬܐ، ܝܥܢܝ، ܠܘܣܡ ܠܝ ܟܡܝܠܗ ܐܢܠܘܙܐ، ܝܥܢܝ، ܡܝ ܒܕܐܝܐ ܗܘܠܝ ܚܪܝܬܐ، ܝܥܢܝ، ܕܘܒܢܐ commentaire ܐܥܠܗ، ܝܥܢܝ، ܡܝ ܬܚܪܣܬܘ ܚܕܡܐ ܕܐܢ ܐܠܡܢ ܟܡܝܠܗ Inhalt، ܠܘܣܡ ܠܝ ܗܘܟܐ ܐܢܠܘܙܐ ܐܒܐ، ܒܡܘ ܡܩܐ ديني، ܒܡܘ ܡܩܐ culturel، ܒܡܘ ܡܩܐ اجتماعي ܕܝ ܢܫܘܬܐ، ܒܡܘ ܡܩܐ سياسي، ܐܘ ܟܡܝܠܗ Wirtschaft. ܒܗܬܐ ܠܘܣܡ ܠܝ ܐܢܠܘܙܐ، ܒܣ ܐܘܢܐ ܡܕܐ ܕܟܘܚܘܙܢܐ ܠܝ ܦܨܝܚܘܬܐ ܕܘ ܥܡܐ، ܡܕܐ ܕܟܘܡܦܨܚ ܐܘ ܥܡܐ ܗܘ ܟܘܡܦܩܘܬܘ، ܒܣ ܝܥܢܝ ܬܡ ܐܢܠܘܙܐ ܠܘܣܡ ܠܝ ܐܒܐ. ܣܢܝܚܘܝܐ ܗܬܘ ܒܘ ܡܕܐ ܕܟܘܦܪܣܝܢܐ ܒܣܘܪܝܝܐ ܨܬ سيدنا؟ ܠܐ، ܣܢܝܚܘܝܐ ܢܐ. ܝܥܢܝ ܦܨܝܚܘܝܐ ܢܐ، ܝܥܢܝ، ܐܘ ܠܫܢܐ ܕܢ ܝܘ، ܐܘ ܥܡܐ ܕܢ ܝܘ. ܒܣ ܕܘܡܢܘܟ ܡܕܐ ܕܥܘܐ ܕkritik، ܐܘܢܐ ܕܡܝܢܐ ܐܝ ܕܘܟܬܐ ܕܩܘܪܐ ܘܝܢܐ ܟܝܬܘ 5 ܫܢ̈ܐ journalistic. ܐܕܝܘܡܐ ܠܐ ܟܘܢܛܢܐ ܕܬܡ ܕ5 ܫܢ̈ܐ journalistic ܕܟܬܢܐ ܡܥܠܝܐ ܒܝ ܦܪܣܐ ܟܕ ܦܝܬܪ ܫܘܠܛܘܪ ܐܘ ܩܘܢܣܠܡܢ ܐܘ ܐܡ ܡܝܕܢܢܝ، ܗܬܘ ܡܘ ܥܡܐ ܠܘ ܥܡܐ ܝܘ. ܝܥܢܝ، ܐܘ ܡܕܐ ܐܝ ܩܢܝܬܝܐ ܘܐܝ ܣܢܝܩܘܬܐ ܕܘ ܥܡܐ ܕܟܘܒܥܠܐ ܟܘܡܚܘܬܠܐ. ܠܐ ܟܘܒܥܢܐ ܥܠ atmosphere ܘܥܠ ܓܙܓܢܐ ܕܡܚܟܘܬܘ ܐܘ ܥܠ Atomkernenergie ܘܥܠ ܡܝܕܢܢܝ ܕܗܫ ܐܝ ܡܣܘܝܐ ܕܘ ܥܡܐ ܕܢ ܐܫܡܘܢܐ ܒܝ ܡܣܠܬܐ، ܟܬܠܢ علمدار ܐܘ ܥܕܘ ܦܨܝܚܘܝܐ ܢܐ ܓܠܒܐ ܒܫܘܬܘܣܝ ܕܢ ܕܟܬܠܢ، ܝܥܢܝ ܣܢܝܓܪ̈ܐ، ܝܥܢܝ ܐܒܘܩܬܐ، ܝܥܢܝ ܥܠܝܢܐ ܠدرجة، ܒܣ ܐܘ ܥܡܐ ܐܝ طبقة ܕܗܘܢܐ ܕܘ ܥܡܐ، ܟܘܡܠܝܩܘ ܐܕܝܘܡܐ ܠܘ ܦܪܘܣ ܚܙܘܢܐ، ܒܠܟܐ ܕܗܘܐ ܗܘܐ ܦܪܘܣ ܚܙܘܐ ܕܡܚܟܐ ܠܘܟ، ܝܥܢܝ ܡܘ Atomenergie، ܒܠܟܐ ܣܘܠܩ ܗܘܐ ܡܝ طبقة ܕܗ، ܒܣ ܬܡ ܐܘ ܡܕܐ ܕܟܘܠܘܙܡ ܟܘܡܬܝܩܢܐ ܟܘܡܟܦܠܐ ܠܘ ܥܡܐ ܕܢ. ܬܘܕܝ سيدنا. ܬܘܕܝ ܣܓܝ، ܟܠ ܐܝܩܪܐ ܠܝ ܡܥܠܝܘܬܬܟܘ، ܡܩܡ ܒܬܠܬ ܫܒܥܐ ܣܡܝ ܠܝ ܣܘܥܪܘܬܐ ܠܣܝܕܝܟܘ، ܣܝ ܡܥܠܝܘܬܝܕܘܟ، ܡܟܪܚ ܠܘܟ ܠܝ ܐܝ ܕܝܪܐ. سيدنا، ܚܙܐ ܠܝ ܟܬܠܘܟ ܒܝܬ ܐܪܟܐ ܬܡܐ ܡܟܬܒ ܙܒܢܝܐ. ܐܘ ܝܠܦܢܐ، ܐܝ ܥܬܝܪܘܬܐ، ܐܝ ܡܘܗܒܬܐ ܕܟܝܬܘ ܓܒܘܟ، ܒܣܒܪܐ ܐܚܢܐ ܟܕ ܣܘܪܝܝܐ ܨܬ ܕܝܘܡܐ ܕܦܪܣܬ ܠܗ ܒܘ ܦܪܘܣ ܚܙܘܢܐ ܠܘ ܥܡܐ ܕܘܟ سيدنا.